ሰኒ ሞያም ወሰኒ ጻብሓም ሓይሳም መተንስያትና ናይ ዮም ፈጅር በርናምጅና ነነብት ህሌነ። ከደሰልፍ አክባር እግል ቀድም እግልኩም። ዲብ ዐድ ወካርጅ ለነብሮ መዋጥኒን እግል ረዘቆ ሰንዱቅ መዳፍዐት ኮቪድ 19 ናይ ማል ወመዋድ ተበረዓት ወዱ ህለው። ተቅሪር ውዛረት ዓፍየት ክምሰል ለለሐብሩ፣ ሸቃለ እዳረት አቅሊም ምግብ ናይ ኦሮት ወሬሕ ማህየቶም እብ ዓመት 2,821,077 ናቅፋ፣ ሸቃለ እዳረት አቅሊም ጋሽ በርካ ምዴርያት ወአንፋር ምጅልስ 864,089 ናቅፋ፣ ሳዋ ሸሪከት ብናእ አብያት ወዐማር 584,000 ናቅፋ፣ ሰብ ማል ምዴርየት ግሉጅ 449,427 ናቅፋ፣ መስናዕ እስመንቲ ገደም 200,000 ናቅፋ፣ እዳረት ሚነት መጀልበት ዓሳ 200,000 ናቅፋ፣ ሸቃላ መጥባዕ ሳቡር 140,000 ናቅፋ፣ መስናዕ ፍገሪት ስጋ ወሐሊብ አስመረ 50,000 ናቅፋ፣ ሸቃላ ባንከት ትጃረት 50,000 ናቅፋ፣ በዓል መአሰሰት ዩኒቨርሳል ዳንታል ክሊኒክ 25,000 ናቅፋ፣ ልጅነት አውቃፍ አልእስላሚያ አስመራ 10,000 ናቅፋ፣ እዳረት ደዋይሕ ሐዳሙ 62,570 ናቅፋ፣ እዳረት ደዋይሕ ተኮንዳዕ 30,000 ናቅፋ፣ መአሰሰት ክራይ መካይን ገመል 30,000 ናቅፋ፣ እዳረት ደዋይሕ አውሁኔ 24,900 ናቅፋ፣ ስካን መዲነት ዐዲ ኳላ 23,000 ናቅፋ፣ እዳረት ደዋይሕ መለክ ዘይቶ 22,150 ናቅፋ፣ እዳረት ደዋይሕ ማይ ተራ ኮከባይ 20,000 ናቅፋ፣ መሕበር ተዓውን ብሌቃት አዋልድ አንሳት ውዛረት ድፋዕ 20,000 ናቅፋ፣ ሰብ ነኣይሽ ወዐበይ ሓፍላት መዲነት ባጽዕ 16,000 ናቅፋ፣ እዳረት ደዋይሕ ዐዲ ጋውል 16,870 ናቅፋ፣ እዳረት ደዋይሕ ሰርሓ 15,000 ናቅፋ፣ እዳረት ደዋይሕ አምበሰተ ገለባ 10,205 ናቅፋ በትበርዐው። እምበል እሊ ሰብ 12 መአሰሳት መዲነት አስመረ ክል ምኖም ከ10,000 ናቅፋ፣ ዓመተን 120,000 ናቅፋ፣ መሕበር ሰብ ተካሲ ባርንቶ 70,000 ናቅፋ፣ ሐርስ መርገዴ ዐዲ ቀይሕ ፍንድቅ እምበጋልያኖ ዝቤ ነዛራት ሰለሙን እያሱ፣ ማስናዕ ስፖንጂ ነጋሽ ወኤሪትሪያን ኬሚካል ሶሳይት ክል ምኖም ከ 5,000 ናቅፋ፣ ፍንድቅ ዳን መአሰሰት ቄወት አረጃሕ ክል ምኖም ከ 3,000 ናቅፋ፣ ካቶሊክ ፓሪሽየ 2,500 ናቅፋ ዲብ ሕሳብ ባንክ ቱትያም ህለው። እብ ጀህት ብዕደት ኤሪትርይን ስካን በልጁም ወላክሰምበርግ 18,229 ዩሮ ብትበርዐው። ዲብ እማራት አቡዘቢ፣ ዱበይ ወቅብለት እማራት ለነብሮ መዋጥኒንማ፣ ዲብ ራሳ ዲበ ለሐልፈ ወክድ ለአፍገረው 1,241,083 ደርሃም፣ 3,000 ዩሮ፣ እትለ ሳምን እላ 37,070 ደርህም ክምሰል ወሰከው ምን ሰፋረት ኤሪትርያ ለበጽሐተነ ሐብሬታ ተአምር። ሐተ ማዮ እድንያይት አምዕል ሸቃለ ዲብ አስመራ እብ መትበርዖት ደም ዘከረት። ለዲብ አምዕል እላ ጽባጥ ባንክ ደም ወጠን እግል ልትረዘቅ መባደራት ለነስአው አርበዕ ሸባባት አንፋር ኮንፈደራልየት ሸቃለ ኤሪትርያ ምስል መሕበር መትበርዐት ደም ሰብ ምራድ ኖስ እንደ ተዓውነው ለምስዳር ክምሰል ነስአው ሸርሐው። ለበርናምጅ ለነዘመው ዲባ ለሀበው ሐብሬ፣ ገሽለት ኮቪድ 19 እግል ትትከረዕ እበ ፈግረ መምርሕ ለበዝሐ ክፋል መጅተማዕ ዲብ አብያቱ ሰበት ገሳ፣ ባንከት ደም ዲብ ኩልያት፣ መዳርስ ወመአሰሳት ሕኩመት ወድዩ ለዐለት ወራታት ጀሜዕ ደም ክምሰል ተዐንቀፈ እንደ ሐበረው፣ እግል አትመሞት ጠለባት ደም መሕበር መትበርዐት ደም ሰብ ምራድ ኖስ ምስል ለትፈናተው ጀሃት እንደ ትፋሀመ ሸቄ ክምሰል ሀላ፣ ለለአትናይት ወራታት ልሰርገል ክም ሀላ ህዬ ሐበረው። ዲበ መባደረት ለሻረከው ሰብ ምራድ ሸባባት እግል ውካለት አክባር እብ ጀሀት ጀህቶም እተ ለሀበው ሐብሬ፣ አህምየት ናይላ ተበረዓት እብ ፍንቲት ዲብ እሊ ወክድ እሊ ለህሌት እግለ አህምየት ሐቆ ለሸርሐው፣ እብ ኢረኪብ ደም ለትገይስ አርወሐት እግል ኢተህሌ፣ ጀሃት ብዕዳማ እሊ ለመስል መባደራት እግል ልንሰኦ አትፋቀደው። ለትፈናተየ ውዛራት ክምሰሌሁመ ሸሪካት ብና፣ መአሰሳት ድያናት ወመሓብር ምን ዮም 13 አብሪል እበ ለወደዉ ተበረዓት ደም እብ ምራድ ኖስ ሐድ 600 ውሕደት ደም ክምሰል ተአከበ ተአመረ። ስካን እዳረት ደዋይሕ ዐዲ ባሪ ምዴርየት መንደፈራ፣ ስካን እዳረት ደዋይሕ ፈልከት ምዴርየት አፍዐበት ወስካን ምዴርየት ናቅፋ ዲብ ድዋሮም እግለ ለህለው ግድዓም ሰዳይት መዋድ ወደው። እብ አሳስ እሊ ዲብ እዳረት ደዋይሕ ዐዲ ባሪ ሐምስ ስካን ናይለ እዳረት ደዋይሕ እክል ወፊኖ ክልኦት መዋጥን ህዬ አላት ነዳፈት እቡ ትበርዐው። እት ምዴርየት አፍዐበት ህዬ ስካን እዳረት ደዋይሕ ፈልከት እግል አርበዕ ግድዓት ናይ እክል ሰዳይት ወዱ እንዴ ህለው፣ ዲብ መዲነት አፍዐበት ለህለያ ለትሳርሐያ መናድላት ህዬ እግል ዒድ ሕርየት ለአትፋገረያሁ 3600 ናቅፋ እግል ሕጉዛም ዓኢላት ሀበያሁ። እምበል እሊ ከፈፍል ዴሽ 71 ወ86 እግል ግድዓም ሰዳይት መዋድ ወደው። ሸባባት ሸቃለ መአሰሰት ሕኩመት ምዴርየት ናቅፋ እብ ጀሀቶም 3150 ናቅፋ እንደ አፍገረው እግል ዓኢላት ሕጉዛት ካፈለው። እብ ጀሀት ብዕደት ዲብ መዲነት ናቅፋ እብ ደረጀት ወጠን ለፈግረ መምርሕ ዲብ ፍዕል እግል ልውዐል ምስዳራት ልትነሰእ ወዲብ ብዳዓት ዐውል ለወሰከው እግል ኢልሀሉ መራቀበት ትርድት ገብእ ክምሰል ህሌት ተአመረ። ሕሳም መተንስየትና እግል ዮም ፈጅር ዱሉይ ለዐለ አክባር ዲብ እለ ተማም።